ຮັລໂຫຼ ມື້ນີ້ເຮົາມາຢູ່ໃສແລ້ວ? ຊຽງຄານ. ນີ້ເປັນວິດີໂອ ຮັລໂຫຼ. ໂອເຄ ຕອນນີ້ເຮົາມາຢູ່ທີ່ຊຽງຄານ ແລ້ວກະມື້ນີ້ໄດ້ທີ່ພັກ ໂມເດີນໂຮມ ຊຽງຄານໂມເດີນໂຮມ. ກຳລັງຈະອອກໄປຖະໜົນຄົນເດີນທາງນັ້ນ. ຈັ່ງໃດເບິ່ງກັນ ມີຫຍັງເປັນຕາເລາະແດ່. ຕອນນີ້ກຳລັງຍ່າງໄປເລາະແລ້ວ ຖະໜົນຄົນເດີນກັບພໍ່ ແລ້ວກະຫຼານແປ້ງ ຊິໃຫ້ວິນ ຮັລໂຫຼ ແລ້ວກະເອື້ອຍ. ອັນນີ້ມັນເປັນຫຍັງນ້ອງວິນ? ຮາກໄມ້ນີ້ນະ. ນ້ອງວິນຖ່າຍຮູບ ໜຶ່ງ ສອງ ສາມ. ເຮົາກິນເພາະຈະຮູ້ລົດຊາດ ເຮົາຮູ້ກຸ້ມບ້ານເຮົາ. ມັນກໍເປັນທຳມະດາ ໄມ່ມີອະໄລ. ຫວານນ້ອຍນະຄະ ເກຣດເອຫວານນ້ອຍ ມີໃຫ້ຊິມນະຄະ. ນີ້ ໂຕລະ 100 ບາດ ຫຼືປະມານ 30,000 ກີບ. ໂອເຄ 300 ບາດ ຂອບໃຈ. ໄດ້ເສື້ອມາສາມຜືນ ເປັນເສື້ອຂອງຊຽງຄານ. ແລ້ວກໍຍ່າງຕໍ່ໄປເນາະ ເສັ້ນທາງຍັງອີກຍາວໄກ. Oh my god ເຈີອີກແລ້ວ ເຈີອີກແລ້ວ. ອ້າວ ຢັດ ເກີດຈັບ. ອັນນີ້ກໍຈະເປັນໂຊນທີ່ເຂົາເຈົ້າມາຖ່າຍຮູບ ເອີຍ ບໍ່ແມ່ນ ມາແຕ້ມຮູບນະ. ນີ້ກໍຈະ ແລ້ວສ່ວນມຸມນີ້ກໍຈະເປັນມຸມໄວ້ຄົນມາຍ່າງຫຼິ້ນພັກກໍໄດ້. ແລ້ວມຸມຕໍ່ໄປທີ່ຊິໃຫ້ເບິ່ງນີ້ກໍຈະເປັນໂຊນທີ່ວ່າເຈົ້າມີການຟ້ອນ ການຟ້ອນລຳວົງຢູ່ດ້ານຫຼັງ. ດຽວໄປເບິ່ງກັນ. ກໍຈະມີຈັ່ງບາສລົບແດ່ ອັນນີ້ແບບນີ້ເອີ້ນວ່າບາສລົບ. ອັນນີ້ຈະເປັນທາງຝັ່ງຂອງຊຽງຄານ. ຖະໜົນຄົນເດີນຢູ່ທີ່ຊຽງຄານ ບ້ານໃໝ່ເກົ່າແຄມຂອງ. ວັນນີ້ຄົນຫຼາຍຈັດເລີຍ. ເຮົາກຳລັງຊິຍ່າງໄປຊອກກິນເຂົ້າ. ເຈົ້າ ໂອເຄ ອັນໄຫນເອີຍ? ຂອບໃຈ ຍາວເລີຍ. ແຕ່ນີ້ເປັນອີກທາງໜຶ່ງ ຈະເປັນທາງຄ່ອຍລົງໄປ ເຫັນຕະຫຼອດທາງເລີຍ ສຸດສາຍຕາ. ອັນນີ້ ໄດ້ໄປຖ່າຍນ້ອງ. ໄດ້ແລ້ວ. ຍິ້ມສວຍ. ຢູ່ນີ້ມີຮ້ານອາຫານຫຼວງພະບາງນຳ. ຊຽງຄານມີຮ້ານຫຼວງພະບາງນຳ. ຊານົມໄຂ່ມຸກໄຕ້ຫວັນແທ້ 100% ເລີຍນະຈ໊ະ. ມັນເກັບຂອງ. ເຫັນຍ່າງແບບຂະແຍງຂະແຍງຂະແຍງ ນີ້ຄືເຈັບຕີນເນາະ ຈັງຫວະນີ້ເຈັບຕີນແລ້ວ. ວ້າວ ຕອນນີ້ມາແວະສ່ຽງ. ໄດ້ບໍ່? ແຊບເກີນ. ຈັງຫວະນີ້ຄືເມື່ອຍແລ້ວ ແລ້ວກໍຍາວແຮງ ກຳລັງຈະຍ່າງກັບ ແລ້ວກໍໄປຫາກິນເຂົ້າ. ດຽວຈັ່ງໃດເຈີກັນ. Hello morning. ນີ້ເປັນມື້ທີສອງແລ້ວ, ມື້ນີ້ເຮົາຊິມາໃສ່ບາດກັນຕອນເຊົ້າ, ກໍລຸກກັນມາຕັ້ງແຕ່ 5 ໂມງ. ການໃສ່ບາດຄືໃສ່ຢູ່ທີ່ຖະໜົນຄົນເດີນຄືເກົ່າ. ກຳລັງໄປຊອກບ່ອນນັ່ງ. ຕອນນີ້ມາຮອດແລ້ວບ່ອນທີ່ເຮົາຈະນັ່ງ. ກັບໃສ່ແຟລຊແດ່ໜ້ອຍໜຶ່ງ. ໃສ່ແຟລຊນິດໜຶ່ງ. ມາແລ້ວ ໄດ້ບ່ອນນັ່ງແລ້ວ. ຕອນນີ້ຄູບາມາແລ້ວ. ຈັງຫວະນີ້ຄືແຈ້ງແລ້ວ ແຈ້ງແລ້ວຍັງບໍ່ໄດ້ໃສ່. ໂອເຄ ສຳເລັດຮຽບຮ້ອຍສຳລັບການໃສ່ບາດຕອນເຊົ້າຢູ່ທີ່ຊຽງຄານ ຫຼືວ່າຖະໜົນຄົນເດີນ. ຕອນນີ້ກຳລັງຈະໄປກຽມໂຕທີ່ຈະອອກເດີນທາງໄປຕໍ່ ຊິໄປຕໍ່ໃສ ຖ້າເບິ່ງນຳກັນນະ. ວິບ ຕອນນີ້ກຳລັງຈະຍ່າງໄປແຄມຂອງ. ຕອນເຊົ້າກໍຈະມີເປັນຂະໜົມນີ້. ອັນນີ້ກຳລັງຈະໄປແຄມຂອງ. ເຈີກັນ. ຕອນນີ້ມາຖ່າຍກິນເຂົ້າຢູ່ທີ່ຮ້ານຫຍັງຈັກຢ່າງ. ຕ້ອງໄດ້ຢືນຖ້າ ເພາະວ່າແຂກຫຼາຍ ຄົນຫຼາຍ. ແລ້ວກໍຕອນນີ້ກໍໄດ້ບ່ອນນັ່ງແລ້ວ. ສັ່ງສິ່ງທີ່ເປັນຊິກເນເຈີຂອງຮ້ານຊອຍ 20 ຫຼືວ່າຮ່ອມທີ 20 ນັ້ນກໍຄືເປັນເຂົ້າປຽກເສັ້ນ. ໂອ້ ແລ້ວຢູ່ບ້ານເຮົາກໍມີຫຼາຍເລີຍ ເຂົ້າປຽກເສັ້ນນີ້ນະ ແບບເປັນອາຫານປະຈຳເລີຍແຫຼະ. ແຕ່ວ່າມື້ນີ້ສັ່ງເປັນເຂົ້າປຽກເສັ້ນ ແລ້ວກໍເປັນໄຂ່ກະທະ. ມາຖ້າເບິ່ງກັນ. ເຂົ້າປຽກໃສ່ໄຂ່ ໝູຍໍ ຫຼືວ່າເຈົ້າຂາ ໄຂ່ກະທະ. ໂກນເທົ່າໄຫຼ່? ປາທ່ອງໂກ ອັນນີ້ຄືຈັບເອົາເນາະ 10 ບາດ ເຊລເຊີວິສ ແລ້ວກໍກາເຟດຳຕີເອງ ອັນນີ້ຄືເຂົ້າປຽກເສັ້ນ ມີໝູຫຍັງກໍ ຍໍ ກິນຮຽບຮ້ອຍແລ້ວ. ແຕ່ລະຢ່າງກໍບໍ່ໄດ້ແພງເນາະ ກໍປະມານ 30 ບາດ. ຕອນນີ້ກຳລັງພາຄົນນ້ອຍກັບຫ້ອງໄປເລີຍ. ຕອນນີ້ເຮົາຊິໄປໃສ ນ້ອງວິນ? ກັບບ້ານ. ກັບບ້ານໃສ? ກັບຫ້ອງ. ໂອ້ ຕິງຕອງ. ນີ້ເປັນເສື້ອຊຽງຄານທີ່ຊື້ໄດ້ມື້ຄືນນີ້ຢູ່ຖະໜົນຄົນເດີນນີ້ແຫຼະ ຜືນໜຶ່ງ 100 ບາດ ຫຼືປະມານ 30,000 ກີບຂອງເປັນເງິນລາວ. ໂອເຄ ດຽວກັບໄປຫ້ອງກ່ອນ ໄປເກັບເຄື່ອງກ່ອນ ເພາະວ່າຕອນນີ້ຊິອອກເດີນທາງໄປທ່ຽວຕໍ່. ແລ້ວເຈີກັນ. ຕອນນີ້ກຳລັງຈະໄປພູເຮືອ ພູເຮືອ. ຍັງເຫຼືອອີກປະມານ 20 28 ບໍ່ 28 27 ບໍ່. ເຈີກັນ. ຕອນນີ້ເຮົາມາຢູ່ທີ່ວັດ ເອົາແລ້ວ ບໍ່ຈື່ຊື່ວັດ. ນີ້ໃຫ້ເບິ່ງພາບດ້ານຫຼັງກັນແລ້ວກັນ. ດຽວຍ່າງຂຶ້ນໄປ. ກ່ອນຈະຂຶ້ນຈະຕ້ອງຖອດເກີບ ປົດເກີບກ່ອນ ແລ້ວຈັ່ງຂຶ້ນໄປ. ກຳລັງຂຶ້ນຂັ້ນໄດ ເຮົາຈະຂຶ້ນໄປດ້ານເທິງ. ດ້ານເທິງນີ້ອາກາດດີ ດີຫຼາຍ. ຂຶ້ນມາຮອດດ້ານເທິງແລ້ວ. ງາມ ງາມ ງາມຫຼາຍ. ດຽວຈະພາທຸກຄົນໄປເບິ່ງວິວກັນ ວ່າຫຼັງຈາກທີ່ຂຶ້ນມາດ້ານເທິງແລ້ວ ຫອບໜ້ອຍໜຶ່ງ. ໂອ້ໂຫ. ນີ້ກໍຄືບັນຍາກາດຢູ່ດ້ານເທິງ ແລ້ວກະທາງໜ້າຂອງແມ່ໃຫຍ່ກໍຈະມີ ເນຍ ເພິ່ນກຳລັງກໍ່ສ້າງ ຍັງບໍ່ທັນໄດ້ສຳເລັດເທື່ອ. ຕອນນີ້ເຂົ້າໄປດ້ານໃນ. ວ້າວ ສວຍງາມ. ຮຽບຮ້ອຍແລ້ວເນາະ ກະໄດ້ສັກກາລະບູຊາ ແລ້ວກະຖ່າຍຮູບ ແລ້ວກະເບິ່ງອີ່ຫຍັງຕ່າງໆຢູ່ດ້ານເທິງແລ້ວ. ຕອນນີ້ກຳລັງຈະລົງ ແລ້ວກະຈະໄປຕໍ່ທີ່ລານຄຣິສມາສ. ນີ້ກໍຖືວ່າເປັນຊິກເນເຈີຂອງທາງພູເຮືອ. ໂອເຄ ດຽວເຈີກັນ ເຈີກັນ. ຕອນນີ້ເຮົາຢູ່ກັນທີ່ສວນສະຕໍເບີຣີ. ດ້ານໜ້າກໍງາມໆ ປຸ້ງປິ້ງຈັ່ງຊີ້ເນາະ. ຄ່າເຂົ້າໄປດ້ານໃນຈະແມ່ນ 20 ບາດ ຫຼືປະມານ 6,000 ກີບເນາະ ເປັນເງິນລາວ. ແລະ ຫຼັງຈາກວ່າເຂົ້າໄປແລ້ວເນາະ ໄປຖ່າຍຮູບ ໄປອີ່ຫຍັງຕ່າງໆ ແລ້ວກໍຫຼັງຈາກນັ້ນກໍອອກມາຊື້ຂອງຝາກຢູ່ດ້ານໜ້ານີ້ເນາະ. ດຽວເຮົາໄປເຈີກັນຢູ່ດ້ານໃນ. ເຂົ້າມາແລ້ວເນາະ ດ້ານໃນສວນສະຕໍເບີຣີ ເພິ່ນເວົ້າວ່າຫ້າມລັກກິນ ເຊິ່ງວ່ານີ້ ມາກະຄ່ອນຂ້າງຜິດຫວັງໜ້ອຍໜຶ່ງເນາະ ບໍ່ເຫັນໝາກສະຕໍເບີຣີເລີຍ ນີ້ ບໍ່ເຫັນ ເຫັນແຕ່ສວນ ເຫັນແຕ່ລານມັນເນາະ. ໂອ້ຍ ເຂົ້າໄປດ້ານໃນ ເຂົາເຈົ້າຕົກແຕ່ງງາມດີ. ອັນນີ້ເອົາໝາກພ້າວມາເຮັດ ຈຳລອງ ຈຳລອງ. ໂອເຄ ຈະບອກວ່າງາມຫຼາຍ ສີສັນຂອງດອກໄມ້. ດຽວໄປເບິ່ງດອກດາວເຮືອງ ດອກໄມ້ຫຼາຍ ຄົນຫຼາຍເລີຍເນຍ. ອັນນີ້ກໍງາມ. Hello ຊິງຊ້າ. ຈັງຫວະນີ້ເຮົາກຳລັງຊິຂີ່ຊິງຊ້າ. Oh my god! ໂອ້ ວ້າວ ວ້າວ ຢ່າ ເຢ້. ອັນບັກໃຫຍ່ເລີຍ. ໂອ້ໂຫ ຈ້າ. ພັກນະ ຕອນນີ້ມາພັກກິນເຂົ້າ. ກິນເຂົ້າ ເຂົ້ານີ້ບໍ່ສັ່ງກໍເອົາໃຫ້. ແມ່ນ ຈຸດພິເສດ ບໍ່ສັ່ງຫຍັງບໍ່ເອົາໃຫ້. ຕອນນີ້ຢູ່ທີ່ລານຄຣິສມາສ. ແຕ່ອັນນີ້ກໍຈະເປັນອຸໂມງແຫ່ງຄວາມຮັກວ່າຊັ້ນນະ ກໍໄດ້ຖ່າຍຮູບແລ້ວ. ຖ່າຍຮູບແມ່ຕົວນ້ອຍ. ມາເຈີຮອດນີ້ແຕ່ເຊົ້ານີ້ແจ๋ວເລີຍພີ່ນ້ອງເນາະ. ນີ້ ໄຂ່ ຊາໂນດ. ດຽວຈັ່ງໃດຫຼັງຈາກຈົບນີ້ກະຈະເຂົ້າໄປຕໍ່ທີ່ອຸດອນທານີ ແລ້ວກະຊິໄດ້ຈົບທຣິບຂອງພູເຮືອພຽງແຕ່ເທົ່ານີ້ ຫຼືວ່າຈົບທຣິບຈາກຊຽງຄານມາຮອດພູເຮືອສ່ຳນີ້ນະຈ້ະ. ໄປກ່ອນ ມື້ໜ້າພົບກັນໃໝ່ ບາຍບາຍ.